ສະບາຍດີຍາມເຊົ້າເດີຈ້າພີ່ນ້ອງ, ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ. ມາຕະຫຼາດນັດພີ່ນ້ອງ, ຕະຫຼາດນັດບ້ານເຈ້ສີຈ້າ. ມາຮອດແລ້ວ, ມື້ນີ້ມາສວຍແດ່ຈັກໜ່ອຍ. ໄປ ເຂົ້າຕະຫຼາດນັດນຳກັນພີ່ນ້ອງຈ້າ. ຕາມແມ່ນ້ອງບອຍໄປເຂົ້າຕະຫຼາດ. ຕະຫຼາດນີ້ຄົນ ເອົ້າ ໄອ້ໂຄກມາແລ້ວນີ້. ສະບາຍດີປ້າລຸງດູ. ສະບາຍດີປ້າລຸງ. ຊື່ຫຍັງບັດນີ້? ໄດ້ຫຍັງບໍ່? ແຕ່ວ່າຊິໄປເລາະເຫັດຫອຍແດງ ໄປບໍ່? ນຳສາວບົວເຂົ້າຕະຫຼາດພີ່ນ້ອງ. ລົດຫຼາຍຄືເກົ່າ ເຕັມທີ່. ງົວໃຫຍ່ ແມ່ນຜັກໝາກແງະຕິ? ບັກເຂີດິນມັນຂາຍເທົ່າໃດ? ບັກເຂີດິນມັນຂາຍເທົ່າໃດ? ບັກບົວເລີກຜັກ. ແມ່ນ ຜັກບົວຍັງຢູ່. ເອົາແຕ່ຫອມນີ້ລະເອີຍ. ມື້ນີ້ປ້າບົວກໍບໍ່ໄດ້ຂາຍຫຍັງຫຼາຍດອກພີ່ນ້ອງ ແຕ່ກໍມາເລາະໆເບິ່ງ. ກະຕາມາ. ປ້າບົວຖືກະຕາ. ອີຫຍັງ? ແຄຣອດ. ຫ້າໝາກ 10 ບາດ. ຫົວ 10 ບາດນະ. ຫົວລະ ຫົວລະ 10 ບາດ. ກຳລັງລົງໆ ມາຈາກທາງໃດ? ຂາຍຊອຍ. ຕົວນີ້ຫັ້ນ ເອົາ 10 ບາດ. ຊື້ບໍ່? ເຈົ້າມີແນວຢາກແກະ? ດຽວທອນເງິນໃຫ້. ຂາຍດີ ຂາຍດີເປັນຕາໜ່າຍເນາະ. ໂດຍ. ເອົາແຕ່ແຄຣອດນຳບໍ່? ມື້ນີ້ຈຸຂ້ອຍຊິກິນແຄຣອດນີ້ລະ. ໄປພີ່ນ້ອງມາ. ໄປ ໄປ ຕາມໄປ ຕາມປ້າບົວໄປ. ຍັງອີກທາງ ໝົດແລ້ວກໍມີແຫຼະ. ເຈົ້າຂາຍຫຍັງໝົດແລ້ວນະ? ຂາຍໜໍ່ຂ່າ ແລ້ວກໍກະຈຽວໝົດແລ້ວ. ຂາຍໜໍ່ຂ່າດອກກະຈຽວ. ຍັງຢູ່ສວນຂ້ອຍພຸ້ນເດີ ໜໍ່ຂ່າເດີ. ຍັງຢູ່ສວນ. ໝົດແລ້ວ ເຫຼືອກຳດຽວ. ມ້ຽນເພິ່ນ. ເອີ ບັດຂອງເພິ່ນນະເຕັມເລີຍນີ້ນະ. ເອົາ ມັນເປັນດອກຕົວປີ. ຂອງປ້າບົວກຳລັງອອກດອກ. ຊື້ບໍ່? ໂອ້ຍ ຊື້ຫຍັງ ຂ້ອຍບໍ່ໄດ້ຢາກ. ເຈົ້າຢາກບໍ່? ຢາກກໍເອົາເຮີ້ຍ. ຮະ? ຜັກບຸ້ງກໍບໍ່ຢາກປານໃດເດີ ມື້ນີ້ຂອງລາວກໍໄດ້ເນາະ. ມັນເກັບຫຼາຍເທື່ອແລ້ວບໍ່? ມັນຍອດແລ້ວບໍ່? ມາຫາເຈ້ຄົນສວຍ. ມີພວກອາຫານ ໝາກໄມ້ ມັນມີນ້ຳອັນນີ້ພີ່ນ້ອງ. ແມ່ນບໍ່? ໝາກທຸລຽນເນາະ. ມີແຕ່ສີຂາວ ສີບົວ ສີດຳ. ສາວບົວໃຫ້ມາປ່ຽນເກີບ ເກີບໃຫຍ່ຖືບໍ່ໄດ້. ນີ້ໆໆ ຈະເບິ່ງເຮົາຊິໃສ່ໄດ້ຈັ່ງໃດ? ປ່ຽນແມ່ນບໍ່? ປ່ຽນໄດ້ແມ່ນບໍ່? ໃຫຍ່ ໃຫຍ່ຈະໄດ້ຢູ່ ເອົາມາສີດຳ. ເຈົ້າສີໃດບາດນີ້? ເອົາເລືອກເບິ່ງ. ມັນກໍຊິໄດ້ສີຄຣີມນີ້ແຫຼະ. ສີຄຣີມບໍ່ໃຫຍ່ບໍ່? ໃສ່ເບິ່ງດູ. ໜາວເດ້ ຊື້ເມືອລະໃສ່ບໍ່ໄດ້ພີ່ນ້ອງ ຕີນປ້າບົວມັນຕີນນ້ອຍ. ນ້ຳໝາກຫຍ້າຍຸບຍັງບໍ່ປັກຕົ້ນ. ບໍ່ເຮີ້ຍ ມັນໃຫຍ່ເຮີ້ຍ ມັນຈະຄືອັນກາຕູນນີ້ໃສ່ເລີຍ ເຮັດເປັນເປະຢູ່. ມັນຈະໄປ ມັນກໍບໍ່ໄດ້ແລ້ວເນາະເຈ້ ເບິ່ງນະ ເບິ່ງກໍຄືນ້ອຍຢູ່ ບັດໄປໃສ່ຄືໃຫຍ່ແທ້ບໍ? ອ້າວ ເຈັບກະໂດດ ໂຕນີ້ຄືຊິໄດ້ເນາະ. ເອົາລົງໄປທຽບເພິງໃສ່ເບິ່ງເຮີ້ຍ. ພີ່ນ້ອງ ເອົາຄັກແນ່ກ່ອນເດີບັດນີ້. ເອົາຄັກແນ່ກ່ອນ ແຕ່ວ່າຈະວ່າຊິເດີ. ເອົາລອງເກີບເບິ່ງ. ລອງເກີບກ່ອນ ເພາະວ່າປ້າບົວຊື້ເມືອຕະຫຼາດໜອງບົວ ປ້າບົວໃສ່ບໍ່ໄດ້ພີ່ນ້ອງເອີຍ. ເອີ ນີ້ຄືຢູ່ເນາະ. ໄດ້ຢູ່ພີ່ນ້ອງນີ້. ໄດ້ແລ້ວກໍເອົາ. ໃສ່ເຂົ້າປ່າຫາເຫັດ ນ້ຳຈັ່ງບໍ່ປັກ. ຫາເຫັດ ນ້ຳຈັ່ງບໍ່ປັກດີ. ຂອບຄຸນນະຄະທີ່ໃຫ້ປ່ຽນ. ເພິ່ນມາຂາຍ ເພິ່ນໃຫ້ປ່ຽນແລ້ວພີ່ນ້ອງ ປ່ຽນເອົາຄູ່ໃໝ່. ທຸກວັນອາທິດ. ມັນໃສ່ບໍ່ໄດ້ ມັນກະ ຜິດວັນນັ້ນ ຜ້າແມ່ນ ໄປ ເພິ່ນໄປຊື້ໜອງບົວມື້ນັ້ນເດ້ ມັນໃຫຍ່ໂພດຕີນເພິ່ນ ເພິ່ນມາປ່ຽນ. ເອີ ມັນໃຫຍ່. ໄປພີ່ນ້ອງ ໄດ້ແບບນີ້ ໄປ ຕະຫຼາດບ້ານຄຶມ ບ້ານເຈສີ ແດດໄດ້ມື້ນີ້ພີ່ນ້ອງເອີຍ ແດດ. ໄດ້ຊື້ຍັງ? ຄືໄດ້ເຊັນໄດ້ທັງ ລົດຫຼາຍກວ່າຄົນ. ຍັງບໍ່ແຫ້ງພີ່ນ້ອງ ມື້ນັ້ນຕົກແຮງເຕີບເດ້. ໄຂ່ຈ້າ ໄຂ່ຈ້າ ໄຂ່ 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 ຜູ້ໃດຢາກກິນໄຂ່ ໄຂ່ໄກ່ເດີຈ້າ. ທາງນີ້ໝາກໄມ້ ມີແຕ່ໝາກໄມ້. ມາເດີຈ້າ ໄຂ່ໄກ່ເດີ. ໝາກຂະໜູນບ້ານພໍ່ນ້ອງບອຍ ພີ່ນ້ອງ ຄືຈະເປັນໝາກທຸລຽນ. ມາເບິດແລ້ວ. ບໍ່ວ່າງ. ມາຮ້ານຂາຍໝູ. ເອົາຖືກ່ອນເຖົ້າ ຊິເລືອກນ້ຳມັນກ່ອນ ເລືອກນ້ຳມັນກ່ອນ. ແມ່ເຖົ້າແມ່ໃຫຍ່. ເລືອກນ້ຳມັນກ່ອນ. 2 ໂລ. ຕະຫຼາດກໍໃຫຍ່ກວ້າງ. ທາງເບິ່ງມື້ແລງ ຄົນກໍຫຼາຍຢູ່. ເອົາແຕ່ນ້ຳມັນບໍ່ມື້ນີ້? ຊີ້ນບໍ່ເອົາເນາະ. ເສດປາວ່າງົວງາມເນາະ. ໂລບໍ່ຮອດ 2 ພັນຮອດ ແຕ່ມັນຮອດໂລກວ່ານອນ. ເອີ ແຖມນັ້ນແຫຼະ ເອີ ໃສ່ມາ. ຄົນຫັ້ນ ຄົນຫັ້ນສັ່ງເຮັດ ນັ້ນແລ້ວ ພໍແລ້ວ 2 ໂລກາຍແລ້ວເດ້ ມັນຊິຮອດແລ້ວນີ້ ຍັງໜ້ອຍດຽວ. ແລ້ວກໍປານິນ 30 ໂລ ແຊ່ບອກເດ້ແລ້ວ. ຊີ້ນລູກຄ້າ. ເອົາໝູມາໃສ່ຕູ້ໄວ້ພີ່ນ້ອງ. ເອົາລະ ນີ້ ມື້ບໍ່ວ່າງເດີ ສະບາຍດີເດີພີ່ນ້ອງ ສະບາຍດີເດີ. ພີ່ນ້ອງບໍ່ວ່າດອກ ຂາຍດິບຂາຍດີເນາະ. ຂາຍດີຈົນມືເປັນຫວັດເນາະ. ມັນແຖມມັນຕື່ມພີ່ນ້ອງເອີຍ ຈັກໄດ້ຈັກລຸງ. ໂລໜຶ່ງບໍ່? ບໍ່ຫຼຸບດອກ ໄດ້ ໄດ້. ເອີ ນີ້ບໍ່ເອົາ ເອີ ນັ້ນລະ ນັ້ນ ນລະ ໃນມືນັ້ນລະ. ມືນະບໍ? ປາດໃສ່ ຈວດໂລດ. ເນື້ອບໍ່ເອົາດອກມື້ນີ້ນະ ເນື້ອຍັງມີ. ຍັງເອົາໄວ້ຢູ່. ຄົນກໍບໍ່ຄ່ອຍ ຊື້ໄວ້ແລ້ວບໍ່? ມາຂາຍບໍ່? ຂອງຜູ້ເຂົາກໍຈະເຂົາເຈົ້າເອີ ເທົ່າໃດເອີຍ? ເທົ່າໃດກໍ ຕາກໄວ້ກ່ອນບໍ່ ແລ້ວຈັ່ງເອົາບໍ່? ຮະ? ເອີ ໃສ່ໂລດ ໃສ່ໂລດແຫຼະ. 360. ຈົກໃຈ ປ້າບົວ. ບໍ່ຝາກດອກ ເອົາໄປນຳໂລດ ເພາະວ່າເທື່ອກໍອອກເມືອເລີຍເນາະ. ປ້າບົວຫິວເອົາອັນນີ້ ກັດໃໝ່ກ່ອນພີ່ນ້ອງ. ໂອ້ຍ ໂອ້ຍ ເອົາໃຫ້ແມ່ ແກງຜັກບຸ້ງຊະ. ອັນນີ້ຄືເອົາ ຈ້າ 306 ຕອນດຽວ. ຕອກເດີ ຕອກເດີ ຜູ້ໃດບໍ່ມີ ພໍ່ນ້ອງບອຍຊື້ໄປໃຫ້ນີ້ ຜູ້ໃດລົກກ້າແລ້ວ ເອົາໄປເຮັດຫຍັງປະ? ດຳນາຄືກັນ. ເຂົາດຳເອົາທາງລົງມາ ເຂົາຫວ່ານແຊວໆຢູ່ປະດຳບໍ? ດຳ ທັງຫວ່ານທັງດຳ ຢ້ານບໍ່ໄດ້ກິນເຂົ້າບໍ? ອັນນີ້ເນາະ ບາດຂະບວນລູກຊີ້ນບໍ? ອາຫານທະເລໂຊນ ທັງຢາກໝົດລະ ອາຫານທະເລກັນ. ຖົງໜຶ່ງບໍ? ໂລໜຶ່ງ. ໂລດຽວກໍພໍແລ້ວ. ໄດ້ຫຍັງເຮີ້ຍໂຕນະ? ນີ້ ແນວກິນງ່າຍ ເຂົ້າປຽກເນາະ. ແມ່ນ ເມື່ອແລ້ວກໍສູດເນາະ. ເທົ່າໃດ? ອັນນີ້ນະ ຈ້າ ຫຼາຍປັດເຈສີ ຄັກດີຢູ່ເດ້ພີ່ນ້ອງ. ສົມບ້ານອັນນັ້ນຢູ່ ບ້ານໃຫຍ່ຢູ່. ເຂົ້າບໍ່ງາມປານໃດເດີ ເຂົ້າປີນີ້ ເຂົ້າບໍ່ງາມ ເຂົ້າບໍ່ງາມ. ວາງບຸນບັ້ງໄຟ ອັນນ້ອງກົງທອງນີ້ ພ້ອມກັນໝົດທັງນ້ອງ. ແມ່ນ ໂຕກ່ອນກໍມີ ນຳຫຼັງກໍມີ. ຂາຍເປັນເບິ່ງເປັນເບິ່ງ ເນົ່າ. ຮະ? ອີຫຍັງ? ເອົາມີເລື່ອງມາຫ້ອງກັນແລ້ວ. ນຳລາວຈຶ່ງຮອດໜອງບົວທ່າ. ມີເຫຼືອງບໍ່ມື້ນີ້? ເອົາຈັກອັນ? ເອົາເບິດເປັນຫຍັງ? ໃໝ່ຢູ່ ໃໝ່ ໄປມື້ວັນ. ເອົາໂລດ ເອົາເບິດນັ້ນແຫຼະ ເອົາໄວ້ໂລດ ມັນມີແຫຼະເນາະພີ່ນ້ອງ. ລູກຄ້າກໍຖາມ ຖາມ. ເບິ່ງຖ່າຍເມຍຫົວໜ້າກໍໄດ້ອີຫຍັງອັນນັ້ນນະ? ໄດ້ແຕ່ຜັກ ໄດ້ແຕ່ຜັກ. ອາຫານຫຼັກຄືຜັກ. ອາຫານຫຼັກຄືຜັກ. ມັກກະໂຣນີມັນກໍຊິໃຫຍ່ກວ່ານີ້ເນາະ ເຫຼືອງໆຄືກັນ. 30 ບາດ. ຜັກອັນນັ້ນບໍ່? ເບິດແລ້ວໃດ໋ ບໍ່ໄດ້ອີຫຍັງແລ້ວບັດນີ້ນະ. ຊື້ແດ່ 20 ບາດ. ເອົາຊື້ນຳບໍ່? ເອົາໄປເຮັດທາງໝ່ອງນີ້. ເອີຍ ຢ່າລືມກະຕ່າເຈົ້າເດີ. ຕາໂລດແຫຼະກະຕ່າ ຝາກນຳແມ່ຄ້າໄວ້ອີກ. ເຈົ້າບໍ່ທານ ໄປແລ້ວ 20 ບາດ. ຢ່າຂ້າຫຍ້າ ຢ່າຂ້າຫຍ້າ ຫຍ້າຜູ້ໃດດື້ເອົາໄປຂ້າເດີ. ສົ້ມ ເອົາບໍ່? ເອົາໂລດ. ເອົາສົ້ມຜັກໄປກິນກ່ອນພີ່ນ້ອງ ສົ້ມຜັກບົວ. ແນ່ ແນ່ ແມ່ຄ້າກັບແມ່ຄ້າເງິນເດືອນເດີພີ່ນ້ອງ. ແມ່ຄ້າເງິນເດືອນ ນີ້ແຫຼະອາຫານເຊົ້າ ສົ້ມຜັກນີ້ແຫຼະພີ່ນ້ອງ. ສົ້ມຜັກຊີ ສົ້ມຜັກອັນນັ້ນບໍ່? ໄປ ເລາະກັບ. ແນວອື່ນເຮົາມີຢູ່ແລ້ວ. ກັບ ເລາະກັບ. ໄດ້ອີຫຍັງ? ໄດ້ໜ້ອຍເປັນຕາແພງ. ໂອ້ຍ ເຮີ້ຍ ໝໍນີ້ຄືໃຫຍ່ແທ້ໝໍນີ້. ລາດເກັບຕະຫຼາດບໍ່ນີ້? ເຄືອມະມ່ວງ ມະມ່ວງສຸກ. ອ້າວ ພຸດມາພີ້ບໍ່ພຸດ? ກັບແລ້ວເລາະ ກັບແລ້ວພີ່ນ້ອງ. ປ້າບົວພໍຜັກບົ້ງແລ້ວ. ອວຍມາ ຢ້ານບໍ່ພໍ. ເຈ້ຊື້ຊອຍແລ້ວ ເຈ້ຄົນຫາ ລາວຂາຍດີຈົນເບິດແລ້ວ. ຂາຍຈົນເບິດເນາະ. ອີຫຍັງອັນນັ້ນນະ? ຕັ້ງຂາຍ ອົດເອົາຊະກ່ອນ ອົດເອົາຊະກ່ອນ. ເຮົາມີເທົ່ານີ້ແຫຼະ. ຊື້ໄດ້ຂາຍໝານ ໂຊກດີຄືກັນເດີ. ຄົນເຂົ້າຄົວກໍມີເດ້ພີ່ນ້ອງ ພິກກໍມີ. ເອົາອັນນີ້ນຳລາວກ່ອນ. ເອົາອັນນີ້ອີກ ຜັກຫອມນີ້. ເອົາ ເອົາ ນີ້ນະ ນີ້ 10 ບາດ ແຕ່ວ່າດຽວນີ້ 10 10 10 10 10 ໄດ້ຫຍັງລະ? ໂດຍ ໂດຍ ໂດຍ. ເລີ່ມບາງແລ້ວ ເລີ່ມບາງແລ້ວ. ທັນໄດ້ດຳ ຄົນຕິດ ຄົນຕິດ. ຮະ ໃຊ້ໄດ້ຢູ່. ຂາຍພວກເຄື່ອງຫຼິ້ນຂອງນ້ອຍໆ ກໍມີ ມະນາວ ຂອງເຂົ້າ ຢາສູບຢາເມົາກໍມີເດີ. ໝາກພິກ ເຂົາເຈົ້າຊິມາແຕ່ເຊົ້າ ແລ້ວບັດເຈສີມາແຕ່ເຊົ້າ ແລ້ວກໍເມືອຫຸມພັບຫຸມພັບຫຸມພັບເຂົາເລີຍເດີພີ່ນ້ອງ. ເອົານີ້ ເອົານີ້ ເອົາໃສ່ນີ້. ຊື້ຜັກກຽມກ່ອນພີ່ນ້ອງ. ວ່າຊິຊື້ໜ້ອຍກະເຕັມຕາຄືເກົ່າ. ນັ້ນແລ້ວ ຜູ້ເຈົ້າຢູ່ພຸ້ນ ເຄື່ອງຫາຢູ່ພຸ້ນ ເຈົ້າຢູ່ ເຕັມຕາຄືເກົ່າພີ່ນ້ອງເອີຍ. ເອົາມາຊື້ຫົວໜຶ່ງກໍຊິກິນ ເຮົາຈະເອົາໄປຊະ. ຊື້ຫອມ ໄດ້ແຄ່ນີ້ເນາະ ໂລໜຶ່ງ 60. ເລີ່ມບາງແລ້ວພີ່ນ້ອງ ເລີ່ມບາງແລ້ວ ມາແຕ່ເຊົ້າໆ ແລ້ວກໍເມືອປຸບພັບປຸບພັບໄດ້. ຊ່ວງນີ້ໄປກໍຍາກວຽກຍາກງານຄືກັນເດ້ ບໍລະບັດເຂົ້າຫວ່ານໝົດໄປກະ ພໍ່ນ້ອງບອຍຄືກັນ ແລະ ລາງເທື່ອກໍຊິເມືອຫວ່ານປຸຍຄືກັນນີ້. ອອກຈາກຕະຫຼາດກ່ອນເນາະພີ່ນ້ອງ. ເຂົາເຈົ້າໃສ່ປຸຍຕັ້ງແຕ່ຫວ່ານ ບໍ່ໄດ້ໃສ່ປຸຍຈັກເທື່ອເດ້. 20 ບາດ 20 ບາດ 20 ບາດ. ຍັງຫຼາຍຢູ່ບໍ່ ໝາກພິກເຮົາ? ຂ້ອຍບໍ່ໄດ້ຈັດຜັກໄດ້ຊ່ວງ ກັນນັ້ນກໍຊື້ເມືອໃຫ້ຖົງໜຶ່ງເຈົ້າ. ຄິວ ເອົາກ່ອນໝູ່ນະເອົາ. ຄິວຍາວຂະໜາດພີ່ນ້ອງເອີຍ. ເອົາເງິນເດີ. ໄປພີ່ນ້ອງ ກັບ ກັບແລ້ວບໍ່? ໂລລະ 50 ບາດ ໂລລະ 50 ບາດ ແຕ່ວ່າ ອັນນີ້ເປັນພວກໂລຕີເດັກນ້ອຍເນາະ ຂາຍດີຂະໜາດນີ້ພີ່ນ້ອງ ເດັກນ້ອຍຊື້ດີ. ສະແດງວ່າເຮົາມາສວຍ ມາສວຍແຫຼະ. ຕອນມາລົດບໍ່ມີໝ່ອງຈອດ ຕອນເມືອແປດໂປ່ງໆ. ເອົາ ເຂົ້າກ້ອງເບິ່ງດູ. ໃສ່ແຕ່ເມຍແຫຼະວ່າຊັ້ນ ກຳລັງມາຈະທັນບໍ່? ເປັນໃດ ເຂົ້ານາງາມບໍ່? ບໍ່ ປີນີ້ບໍ່ງາມປານໃດ. ຕາມແມ່ນ້ອງບອຍກັບແລ້ວພີ່ນ້ອງ ຍ່າງກັບເປັນຫຍັງ ລືມເອົາລົດມາເນາະພີ່ນ້ອງ. ຕອນມາບໍ່ມີໝ່ອງຈອດ ໃຫ້ປ້າບົວຫິ້ວມາຮອດບ້ານບໍ່? ຈະເຫັນປ້າບົວຫິ້ວເຄື່ອງມາຮອດບ້ານບໍ່? ໂດຍ ເອົາເປັນວ່າ ອຳລາພາຈາກກັບບ້ານກັບຊ່ອງແລ້ວພີ່ນ້ອງຈ້າ ເກັບພາບບັນຍາກາດຕອນເຊົ້າ ຕະຫຼາດນັດບ້ານເຈສີໄວ້ສ່ຳນີ້ເດີຈ້າ ຕິດຕາມປ້າບົວໃນຄລິບໜ້າເດີ. ສະບາຍດີ. ຊ່ວຍກົດໄລກົດແຊໃຫ້ພໍ່ນ້ອງບອຍກັບແມ່ນ້ອງບອຍ ແລະ ຄອບຄົວ ເພື່ອສ້າງລາຍໄດ້ແດ່ເດີພີ່ນ້ອງ.